ุซุนชิมาจ๊ะอารมณ์มึงละว่าชิทีนี้ก็รอตะบัดลงมามาตะแยเพ็ญนายอ่ะเลยแยเยนายเลยป่ะเนาะไอ้รอทีนายเลยมาแยเยตุมาเลยเนี่ยแล้วตะนี้ตาพูดกงซ้อมเลยพี่ต่อเลยชิบาหินเลยเสร็จซ้ําเลยสรเอาโซเลสั่งไปจ๋าบ่าวเนาะအမြဲလေးမနက်စာစီထမင်းကိုစောစောလေးထားပြီးလုပ်မယ်လို့စဉ်းစားထားပြီးမယ်။ဒီနေ့ကွယ်9နိုင်လောက်ဝင်ချင်ရပါတော့မိုးလေးဖွဲလေးကြနေရဆိုတော့9နိုင်မှပဲဒီမနက်စာအတွက်ပြင်ဆင်ရတာပေါ့နော်။စီထမင်းအတွက်ကကြတော့အမြဲကစီတဲ့ကိုနည်းနည်းလေးထည့်ပြီးတော့ညကရရေစိန်ထားတဲ့ကောင်းချင်းစာလေးနဲ့ရေလေးနဲ့ရောပြီးတော့ထိုးပေးအောင်ပဲပေါ့နော်။ကဲဒီနေ့ကတော့မနက်စာကိုစီထမင်းလေးရဲ့ဒီချေကောင်းရဲ့နည်းနည်းချက်ပုံလေးနဲ့ကိုဆဲစုလေးစိန်ထားမယ်။ไม่เดี๋ยวเนาะละสั่งไปเลยเนี่ยเจ้าสรุปရှင်เนาะเป้ซิยาเรามาป่าไม่ผิดปอนเนาะแชร์กาวโปรดักต์တွေကလေဒီငရန်เจ้าအပြင်ဟိုမှာဒီငမ်းပြားရေးကြောတို့စိတ်သားเจ้าဝက်ပေါင်เจ้าတို့ပြီးတော့လို့ရှင်ဒီအာပြဲเจ้าတို့အာပြဲเจ้าကိုမှာကြော်ပြီးသားအဆက်တွေပေါ့เนาะဒီငကြီးတို့ပေါ့เนาะအမျိုးစုံရှိရယ်ကိုစားချက်နဲ့အကြော်လော်လေးတွေကိုစိတ်ကြက်ရွေးချယ်ပြီးတော့ဝယ်ယူစားတောင်းလို့ရရယ်ပေါ့เนาะဒါနော်အဲအစတော့ကြတော့ရေနွေးချမ်းလေးကော်ဖီလေးနဲ့တွဲတောက်မယ်လို့စဉ်းစားထားပြီးမယ်ပေါ့နော်။မြိုင်းစီမာကလက်ဖက်ချိုချောက်ကအရင်သင်းနဲ့ရှိနေရဆိုတော့လို့စီလို့စိမ့်လေးနဲ့စားလေးနဲ့ရောပြီးတော့မြန်ကမနက်စာနေနဲ့အဖေလေးပြင်ဆင်ပေးလိုက်တာပေါ့နော်။နွားနွားလည်းကိုရိုင်းကြိုတာဆိုတော့မလိုက်ပဲလေးလည်းရှိတော့စီလုံးတီးလေးပါကိုကကိုလို့တောက်လိုက်တာပေါ့နော်။လည်းမနေ့စားတဲ့ငရဲချောက်ကဆိုလို့ရှိရင်ရှင်ငရဲချောက်ပေါ့နော်သူ့ရဲ့အသားမြေရာထူထူလေးအပြင်ကိုမှအယူလည်းမပါဘူးပြီးတော့သူကမီလွေးလေးနဲ့ဖောက်ထားဆိုတော့လေမီလွေးနဲ့တင်းတင်းလေးနဲ့ငချောက်ရဲ့ရလာကြတယ်ချိုးနေရောတမယာရဲ့ချင်းညက်တော့ပင်းတို့ကမနက်ရှင်းနိုင်ဆိုလို့ရှိရင်မူချိုသွားပြီပေါ့နော်အဲ့တော့မြိုင်ကသူတို့နေလက်စားအတွက်ကိုထမင်းမှုပြင်ဆင်လိုက်အောင်မယ်ဒီလိုကောလေးချမောင်ရက်ကိုဖွဲ့ဆွဲလေးကြိုက်တယ်ဆိုရင်ဒီလိုအနူလေးရေးဝင်နော်ရွက်အကြမ်းကြီးရမဆွဲဘူးထမင်းမှုအတွက်ကကြတော့ကြသားလေးကိုလည်းနှုတ်ဆင်ပြီးတော့မုံလောင်ဦးနေရဲ့အာလုံးလေးနဲ့ကိုပြောင်မှုကော်မော်လို့နဲ့နေပြီးတော့မြိုင်းကြုံမယ်။အပြစ်တော့လို့ရှိရင်တော့ကြားပစုံလေးလည်းဝယ်ထားရဆိုတော့ပစုံလေးနဲ့ပြီးရင်ရှယ်ကောင်းနေထွက်ထားတဲ့ငချောင်းနှက်လေးနဲ့တို့ထမင်းမှုပြင်ဆင်ပေးမှာပေါ့နော်။အဲ့ဒါလိုက်မမှဆိုလို့ရှိရင်ထမင်းမှုလက်လာလေးပြင်တွေ့ရပေါ့နော်။ရေနိုးဘက်ကခလေးလေးနဲ့ကြတော့အဲ့ဒါလေးနဲ့တိတ်မတက်ဆိုင်နေဖြစ်နေပေါ့နော်။တို့ကအဲ့လိုထမင်းမှုလက်လာလေးတွေအဲ့လိုပြင်ပြီးတော့ခလေးတွေထည့်ရမယ်ဆိုပြီးတော့မိဘတွေကလည်းအဲ့လိုအသိရှိကြတာပေါ့လို့ဆိုတော့အကောင်ကစီးပွားရေးအတွက်လုံပန်းနေရတာဆိုတော့ရန်တို့တော့လည်းမရခဲ့ဘူးပေါ့နော်ထမင်းမှုလက်လာလေးဆိုတာလေအမေကတော့ထမင်းနဲ့ဟင်းလေးနဲ့အဓိကစားကောင်းပြီးရောပေါ့နော်အဲ့လိုပဲထည့်ပေးတာဒါကတော့တို့ဒီနေ့လက်လာလေးပြင်ပေးကြည့်မှာပေါ့နော်ကိုရင်ကမရခဲ့ဘူးတဲ့ပုံစံလေးကိုတို့ရရချင်လို့ပေါ့ပါနေအဲ့လေကဲဒီနေ့ကတော့အစွန်လေးနဲ့ချက်မောင်လေးနဲ့ကိုဆက်ဆက်ချက်ဆက်ဆက်ဆက်စီရင်နေချက်မှာပေါ့နော်ถ้าจะต้องเนี่ยจะต้องถ้าเราชิ้นส่วนนั้นก็ไม่ป่ามาผิดโอเคก็ซ่าก็ส่งชิ้นมาจับป่ะเนาะ17ขวดชิ้นซ่าเสร็จแล้วสรแล้วนี่ตัวปูอ่ะโอเคถ้าก็เราตรุคุณน่ะจบไปท่าแล้วอาลูเนี่ยเลยนะเชก้าเนี่ยยังจောက်ท่าถ้าก็ตรุต้องจောက်ท่าน่ะก็ออกมาท่าได้ป่ะเนาะตังเงินชิ้นนี่แหละจุ้ยไล่อ๋อโอเคทําเมนบูโอเคปุ๊บลงยาบาบีคลิปจ้างปุ๊บแม่ထွေးရပုံမဲ့သူခင်ဗျားတော့မြန်တို့ချက်တာကခလေးတွေအတွက်ကြော်လေးနဲ့ချင်းလေးပဲချက်တာပါလားကျွန်တော်အမားရင်ကတရားတစ်ခွက်ယူလာကြတယ်ကဲဒါကတော့နေလက်စာတော့ရှယ်ကောင်းရဲ့နေလက်ကြော်လေးနဲ့စားပါမယ်အမြန်တစ်ခုကြွားကြရှိရတာဒါကဒီမှာကျောင်းမြန်ချက်အဆိုးလည်းရှိရယ်ကဲလို့ကိုကဖုတ်ပြီးသားကိနေတာကိုမကြိုက်ဘူးဟိုကိုရိုင်းကိုရိုင်းအိမ်မှာပဲပေါ့နော်ဟိုကြော်လဲကြော်စားတယ်လဲဒီကိမီလေးနဲ့ကိုကကိုကင်စားတယ်လဲဆိုလို့ရှိရင်တော့ဒီလိုငယ်တော့အဆိုးရှိတယ်ဒါဆိုလို့ရှိရင်ငယ်ရင်ကြောင့်အဆိုးပေါ့နော်ဒီရှယ်ကောင်းရဲ့ဒီငရဲကြောက်ကကြတော့သူကတိုက်ကြီးမှထုတ်လုပ်တယ်။မော်ဝီကနေဖြန်တာပေါ့နော်။ဒါငါတို့မော်ဝီကတစိတ်။ကဲဒါကတော့ရိုးရိုးငရဲကြောက်ပေါ့နော်။ငါတို့ကစီစိတ်ကြီးမစားကြတော့ဘူး။ဒါလေးပဲစားမယ်။အိုး
โอ้ชิ้นจักรเราแม่งชัดขนาดสับเยอะสุดไหมเลยข้าวกล้องชาวซาจันนะอามายาซีเซนซาจันนะสูรซีเซนไม่ปานเลยรูปแบบเนี้ยดูชีเรียลเลยตาชกปามะตาทำไมอ่ะชกได้แต่บ่เนาะเดี๋ยวมาเราอีมาเสียชีเรียลเลยทำไมตาชกปามะเนี่ยถ้าเราทำในรูปมาเลยกงเราเสียชกได้แต่บ่เนาะพวกมาจีจงนี่สูรชีแต่เปียอัดเทเลยแล้วแค่ไหนบ่เนาะทำไมตัวรูปมันเล่าตัวบ่เนาะตอนแรกสูรเย็นว่าบ่เนาะคู่เราอารมณ์เขาตัวบ่เย็นว่าสูรชีอินดีไอจ่าเลยแอปเราลูชีชกข่ายไปจ้าเย็นอะไรล่ะนี่เราจะทำมัวซักก่อนเลยล่ะเธอรับปีบาลิสิแกเวียนรับปีบาลิทำไมเวียนแล้วชอบไปจีนได้ชอบไปเรียนซาลูดาวาเลยปีบีสักกันเลยชอบไปได้สุดอ่ะไปเอ้ยเอ้ยไงนี่ใจบ่เนาะไอ้เราในนู้นเลยอ่ะแต่ชิ้นสก้าดีเลยข้ามมันซาบุงเนี่ยเขาจะนุยแต่เสียเอาตัวเวลาละบ่เนาะอะไรโอ้ชิ้นเสียเปรี้ยวเลยนะที่ต้องทำมันไหมแต่ซาบีบ่เอาชิ้นสก้าดีใจบ่你啥来个瓜子？干嘛？嗯。娘娘捏捏呀。哈哈。给，看那拿笔端。你那那个丫头，那布拿手一拎出来吧。给，大哥罗，你别看嘞，得爱的包呢。ไอ้พวกมาเป็นมีมูลราคามันซาบุเดียวเอาสิซาจิบามะวะนะแท้มาดิโลเลยเป็นแน่สิปลุกถ่ายไอ้ตังค์แม่ปอนนะแต่แม้ตัวชูแท้ๆป่าชูแท้ป่าเลยเฮ้ยมิชิปุ้ยเตเอรีเตเอรีอะปอกดิรอป่าตะชูอ่ะจิซาก้าวล่ะมีก้าวล่ะก้าวล่ะมีก้าวเลยดูอาบาเบลี่ดูอาบาเบลี่แกเตะไอ้ดีตัวจุยอะแม่น้องเงี้ยปีว่าตั้งไงอะปอนะย้ายมาอะเลยทั้งๆกำมาเลยมูยังเลยมีเมียปีแกว่าป้องชาวนี้ต้องสาบูแชนเนลกูเซนต์ตักแล้วย่าซานเนี่ยจารมยังโน้ตเทรดรูปิชั่มนี่เราปอนะมันนักจะเนี่ยที่เห็นลีเรียเจ้าก้าวเนี่ยทัดทารีที่ว่าป้องชาวนี้เนี่ยอุเนี่ยจะต้องนี่เรียแค่นี่ดีเรียปุ๊บสิเนี่ยเนี่ยพยายามต้องกระซ่ามาปอนะมาไอ้ยาปีเลยที่นี่บ่เนาะจะคุยถ้าเราไปปีแล้วก็เราไม่เอาในบรรยากาศเจ็ดเลยถ้าเราในรูปบรรยากาศเห็นเห็นอยู่ดีแบบทีนี้ถ้าเกิดเราไปเช่นยังนับไปที่มาสูรุษเองเลยบลูฮิลเลอร์เชื่อสับดามเลยสุราโกเซลล์สันติปุจจะบ้าเช่นยังให้ฟรีโอลีโกสันติจิบิจาร์ตุเรียสุดายุเลยเจ้าจุ๊บยังให้ที่ชิวาเช่น